चालो चाह भी मैं आपको दिन में क्या कोला ले आप लोग को चाह अगले ना चाह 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 ออกเทพบ่เนาะอันนี้ออกเทพเวลาเนี่ยแกแล้วก็เวลานี้เวลาเนี่ยอาทิตย์นี้ก็เวลาเวลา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 เวลาเนี่ยอาทิตย์นี้
ไปเลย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 ไป
ไอ้มานี่บาเลยพวกเราเนี่ยแหละเนี่ยเนี่ยงงอ่ะป่ะครับเนี่ยมาพี่อ่ะทุกคนมาเลยมั้ยนั่นนี่บาเลยไอ้มานี่บาเลยพวกเราเนี่ยแหละเนี่ยงงอ่ะป่ะครับเนี่ยมาพี่อ่ะทุกคนมาเลยมั้ยนั่นนี่บาเลยไอ้มานี่บาเลยพวกเราเนี่ยแหละเนี่ยงงอ่ะป่ะครับเนี่ยมาพี่อ่ะทุกคนมาเลยมั้ยนั่นนี่บาเลยไอ้มานี่บาเลยพวกเราเนี่ยแหละเนี่ยงงอ่ะป่ะครับเนี่ยมาพี่อ่ะทุกคนมาเลยมั้ยนั่นนี่บาเลยไอ้มานี่บาเลยพว
आपको ये ना चलो लाइन पे आओ तो आपको फुकला ली बन गया ना आठे पे आपको फुकला ली बा ओके फुकला ली बा को आठे पे का कोई आया ไปอ่ะมึงนี่มากาโดเอ้ยเสร็จตรีบาเสร็จตรีบาเนี่ยไหนเอาจ้ะกูมาเลยหามาเนี่ยเอ้ยอ่ะมาเลี้ยงช้าๆดีล่ะเลี้ยงช้าๆดีล่ะเลี้ยงช้าๆดีล่ะเออขึ้นไปแล้วอะดูตะตึงไว้บ่เนาะ बेबे ता नीले दियो बे सही गयो है ए बी बा पाथे ओ बका सिमा दि पिले ओ कमेना यु बका ताम मा मा 33 सेते सो नु सब ओ सब सब गुना होला होला नाइन थ्री वा भैया ना ओ छोड़ रे ओए ओए आज सुबह से फुकला ले रहा है ना फुकला ले रहा है थ्री नाइन हां थ्री नाइन ट्राई नहीं अरे अरे गवा भैया ले लो फुकला ले रे जो ले फुकला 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 ले रे कैसे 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 यार ये रो दिया रो गए กูเนี่ยครับบอลโลกกูเนี่ยเตียโลกกูกลาลีว่ะครับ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 
ညီပြီးပဲလားညီလည်းမောပြအဲ့ဒါကိုညီပေါင်းပြဒီမှာအဲ့ဒါကိုညီပေါင်းပြဟုတ်မလားဟေးဝိုင်းပါဝိုင်းပါအားကြီးမို့ပါဝိုင်းပါကောက်ဝေးလိုက်မင်းတို့ဘာလုပ်နေလဲလောရနေတာတဘောလေးလူပြီးတော့ဘုံကြတာကိုလမ်းတာလဲဘာဖြစ်ဟာဘာလဲဘာလဲဘာလဲကလုံးနေတယ်ဦးဒီလုံးလောရနေကိုစီမွေးပေါင်းပါတဲ့ကိုစီမွေးပေါင်းဘူးလို့ပြောတယ်ဗျာဒီကြာယူလာတာဟုတ်တယ်မလားဘာလို့ဒီမှာလောရမှာလဲဘာသာဘုံကျော်ဝရေနာဘုံတတိယမှာပါဗျာဘုံရောဘုံကြည့်ပါကြည့်ပါအဖေကမခံဘူးငါလှုပ်ပေးပါတော်ရည်တော့ဘာလို့လဲ။ဟဲ့။ဘာလို့လဲ။ဘာလို့လဲ။ဆက်ပိုင်ဒုက္ခင်္ဂလာပါဗျ။ဟလာရင်းတော့။ဟုတ်။ဟောနေနေတိုင်းတက်တယ်။ဘာလိုက်မြေပေါ်။ဟုတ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 ်။ဟု
ဖြစ်သွားရင်လည်းနော်။ အဲ့ဖြစ်သွားရင်လည်း
တော့ပြောလို့ရပါပြီခြေလုံးမှန်ပါတယ်တိုင်းနိုင်မှန်ကတော့ပြောလို့ရပါပြီအဲ့နိုင်မှန်ရဝေးပါလေ98ပါ98ဖောက်ထားလိုက်ပါတော့ဓာတ်ရပါတော့အဲ့နိုင်ပါဘုရားစမ်းကြည့်ပါနဲ့ရှောင်းပါပါလို့ဖောက်ဖို့ဖောက်နေတာကိုကြည့်ပါလို့ဘိုးကြီးတွေ့လို့တော့ရှောင်းပါလေစနေတော့ကြာနေပါလေဘေးကောင်းပါနဲ့ဟဲ့ပါပတ်သက်ငါရပါတရားသားအိုင်ကောင်းပါတော့ကွာဟာဒီညမတော့ဟောတဲ့ငယ်ကြီး AC ပဲဆောင်းရပါဘယ်ကံပါလဲ9 8ပါ9 8ပါ9 8ပါချလုံးပဲသာပဲခေါ်ရတာတိုင်းပြလိုက်9 9ပါ9ပါလေဟာနေပါဦးမခဏနေပါဦးရိုက်ကြည့်ဒီလာဘောမောင်ရာဘီရာလိုင်းအော်ပါလိုင်းအော်ဆိုတာညာဘာအမတ်လောက်ကြည့်ပါရလိုင်းအော်ရလိုင်းအော်ရလိုင်းအော်ရပြီလားရပါကူပါရအောင်ပါပြီလို့လက်နိုင်ပါဖိုင်တော့ဖိုင်တော့ရောက်ပါလေဟုတ်ဟာဒီမှာကဲဒါလေးလက်တားတော့နိုင်လက်ပါဟုတ်နိုင်လက်ပါခင်ဗျနိုင်လက်ပါလက်နိုင်ပါနိုင်ဝမ်းနိုင်ပါဝမ်းနိုင်ပါမိသားစုတက်လာခက်တလုံးမိပါပါလေဒီရမှာပို့ရအောင်ကြာခေါ်တယ်။ဒီနိုင်ပါဒီတစ်သိမ်းသိမ်းလာတာဆိုတော့ပို့ရတယ်ဒီကောင်။ဒါနဲ့ကြည်လာပြန်လာရင်နားတော့လား။ဟေးဖိုင်ဖိုင်ဘာလဲ။ 92 ပါ။ 92 ပါခင်ဗျာနော်။ဒီဝင်ရောဝင်နေဝင်ပြီဆက်စတောကင်းရင်တောက်ကိုအမ်ဘူလည်းပြန်ပါလား။ဟုတ်ကဲ့။ပြန်လာတာ။ဒါလေးဖြုတ်ဆော့ဆော့လက်တူပါ။ဒါလေးကြီးလေးဟူပါလား။အဲ့ဒါလေးအဲ့ဒါကနာလေးလက်တူပါ။လက်တူပါ။ဟူပါဖြုတ်ပြီလား။ဒါနဲ့တော့ဟောရ။ရကိုရဒီမှာတလုံးပေးလိုက်။မြတ်အမြတ်ပေါ်ပြီ။ဟာဘယ်ပါဦး။ပေါ်တယ်လေ။နှစ်သိန်းဝင်လား။ဟမ်။အဘယ်နှစ်သိန်းလား။နှစ်သိန်း800လား။ပြည့်ရဆယ်သိန်းဝင်။ဟောင်းရပါ။ကျိုးရ။ဆယ်ခွန်ကျင်းပြောင်းပါတော့တွင်းနိုင်တွင်းလေးတွင်းနိုင်ဟဲ့ဟောင်းတယ်ဟောင်းတယ်ဟမ်တွင်းနိုင်ဟုတ်တူကြောက်တယ်ဆန်းနေပြီတိုင်းတာတကယ်ကျန်တဲ့ကင်းဘာဆိုလို့ကြောက်တယ်တိုင်းတွင်းရနော်ဘာကပြန်ကြည့်ရအောင်ဘာကပြန်ကြည့်ရအောင်ဘာလို့လဲဘာသာမဟုတ်တော့ဘူးနဲ့လဲဒီကူးတာဒီလာကနေလိတ်တော့မတော့တော့တင်နေစာမေးတွေပြည့်ရောပါလားကူးရပါဘုပ္ပေနေမှာပါဘာလို့တောက်ပြီးရတယ်ဘယ်နဲ့ဘာကြီးနေတာဟာလုံးဝမလုံးတဲ့အောင်ပြောလက်တူအဲဒီမိုးလေးမနောက်နေတော့ရလက်တူဟာ300ရမှာပေါ့လက်တူဟာตัวเนี่ยกูอยากได้เนี่ยถ้า
ဝမ်းပါဘူးဆောင်းလုံးဖတ်လိုက်အင်းဟိုကနေကတော့မကောင်းဘူးဘာမှမခံရဘူးဆရာဒီပဲရအောင်လေတော့အေးเซนโนเดบล็อกเกมเซนโนมาเลยก็ไม่ได้ครับเนี่ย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 
是的。啊。哇，好吧。哇，好吧，不对嘞呀，不对嘞。明天又南亚西多吧嘞，阿龙会记住吧，那两个玻璃心，完了我们了。